ເບິ່ງຄອກອາລິດນະພີ່ນ້ອງ ເຮືອນນອນເພິ່ນເດ້ນີ້. ບ່າວອອຍນອນກາງມຸ້ງຢູ່ນອກເນາະ ບໍ່ໄດ້ນອນໃນຫ້ອງນະພີ່ນ້ອງ ບໍ່ໄດ້ເປີດແອເນາະ ເປີດພັດລົມເອົາ. ຄອກເພິ່ນບັກໃຫຍ່ ພໍດີນອນກວມເລີຍ ໝອນກໍເອົາຂັ້ນທາງຫົວໄວ້ ຢ້ານອັນຫົວເພິ່ນຟາດໃສ່ອັນປູນຫັ້ນນະພີ່ນ້ອງ. ທາງຂ້າງນີ້ກໍອ້ອມໄວ້ເນາະ ໝອນຂ້າງອ້ອມໄວ້ບໍ່ໃຫ້ຫົວສົບເຂົາ ຢ້ານແບບຫົວສົບຫົວຟາດໃສ່ຫັ້ນນະ ກໍເລີຍຂັ້ນໄວ້ ແລ້ວກໍນອນປູບ່ອນອັນ. ສະບາຍດີ ອາລິດ ອາລິດເອີຍ ເຮັດຫຍັງຢູ່ລູກ? ອີ່ຫຼ້າເຮັດຫຍັງຢູ່? ຫຶ ເບິ່ງມາມ່າເອົາ. ອາລິດ ສະບາຍດີປ້າລຸງເລັວ. ສະບາຍດີ ສະບາຍດີ. ຍິ້ມ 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 ຍິ້ມ. ຍິ້ມ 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 ຍິ້ມຫວານ ຍິ້ມຫວານ. ນອນຫຼິ້ນກັບລູກພີ່ນ້ອງ. ສາວລອຍ ແມ່ລວຍ ພໍ່ເຖົ້າໝີເນາະ ໄປເກັບເຫັດພີ່ນ້ອງ ໄປຫາເຫັດເນາະ ໄປຫາເຫັດປວກ. ຊ່ວງນີ້ເຫັດປວກກຳລັງອອກຫຼາຍ ກໍເລີຍພາກັນໄປສາມລົບແລ້ວ ສາວລອຍນະພີ່ນ້ອງ. ລອບສອງນະບໍ່ໄດ້ ລົງໄປຮອດລຸ່ມປ່າ ຮອດປ່າແລ້ວເຫັນເຂົາເກັບ ກໍເລີຍວ່າໂງ່ຂຶ້ນມາ ໄປໃໝ່ອີກລອບໜຶ່ງ ກິນເຂົ້າແລ້ວ ໄປສາມຄົນ. ປະອາລິດໄວ້ກັບບ່າວອອຍຄືເກົ່າພີ່ນ້ອງ. ອີ່ແມ່ລາວກໍຢາກເກັບເຫັດ ອີ່ແມ່ກໍຢາກໄປຫາ ປ່ຽນຄິວກັນໄປພີ່ນ້ອງ. ຊ່ວງເຊົ້າບ່າວອອຍໄປກັບສາວລອຍເນາະ ພໍຊ່ວງສາຍມາກໍແມ່ລວຍໄປກັບສາວລອຍອີກ ແລ້ວກໍກັບພໍ່ເຖົ້າໝີ ສາມຄົນເພິ່ນ. ລໍລຸ້ນວ່າຊິໄດ້ບໍ່ພີ່ນ້ອງ ແຕ່ວ່າສາວລອຍເພິ່ນສົ່ງມາເບິ່ງ ເພິ່ນວ່າ ແຊັດມາບອກວ່າ ເພິ່ນພໍ້ເຕັມໂພນຢູ່ ຄືຊິໄດ້ຫຼາຍຢູ່ພີ່ນ້ອງເນາະ ເພິ່ນສົ່ງມາອ້າງຢູ່. ບ່າວອອຍກໍຢາກໄປເກັບຢູ່ ແຕ່ວ່າປ່ຽນຄິວແມ່ລວຍໄປເນາະ ປ່ຽນກັນໄປ ໃຜກໍຢາກເກັບເດ້ພີ່ນ້ອງ. ກໍເລີຍໄດ້ຢູ່ກັບອາລິດວັນນີ້ເນາະ ຢູ່ກັບລູກສາວແລ້ວພີ່ນ້ອງເນາະ. ເກັບກໍບ່າວອອຍໄດ້ເກັບສົມໃຈແລ້ວລະ ໄດ້ໄປຫາເຫັດສົມໃຈແລ້ວ ພໍລະ ມື້ໜ້າຈັ່ງຊິໄປໃໝ່. ມື້ນີ້ກໍຢູ່ກັບລູກສາວກ່ອນເນາະ ຢູ່ກັບອາລິດຄົນໂກ້. ອາລິດຄົນໂກ້ ເຮັດຫຍັງຢູ່? ຫາ ຫຼິ້ນຢ່າງດຽວເພິ່ນ. ຊົງນົມໄວ້ແລ້ວພີ່ນ້ອງ ຈັກໜ້ອຍຈັ່ງຊິໃຫ້ກິນນົມ. ພຸ້ນ ຄວາມຂີ້ດື້ ອ້າວ ເອົາເຂົ້າປາກເຮັດຫຍັງ? ມັນບໍ່ສະອາດລູກ ມັນບໍ່ສະອາດເດ້ນີ້ນະ ບໍ່ຕ້ອງເອົາເຂົ້າປາກ ຊິເຄີຍ. ດຽວຖ້າເບິ່ງເຫັດນຳສາວລອຍເນາະພີ່ນ້ອງ ເພິ່ນວ່າໄດ້ຫຼາຍຢູ່ ເພາະວ່າອອກເຕັມໂພນ ເພິ່ນວ່າ ຈັກເພິ່ນຊິເຕັມໂພນກໍຈັກດອກໃຫຍ່ດອກນ້ອຍ ດອກນ້ອຍເພິ່ນກໍບອກ ອຳໆໆ ນັ້ນແຫຼະ ດູດຈຸກນີ້ແຫຼະ ມັນຈັ່ງສະອາດລູກເນາະ ດູດຈຸກນີ້ແຫຼະ. ບ່າວອອຍຢູ່ນີ້ກໍປະລູກໄວ້ ແລ້ວກໍລ້າງຂວດນົມຂວດເນັມນີ້ແຫຼະ ສ່ວນຫຼາຍກໍທີ່ໄປຫາເຫັດຊ້າກໍຍ້ອນນັ້ນແຫຼະພີ່ນ້ອງ ເພື່ອຊິເຮັດວຽກແລ້ວເນາະ ເພື່ອຊິເອົາລູກແລ້ວ ເພື່ອຊິວຽກຕອນເຊົ້າກໍລ້າງຂວດນົມ ເພື່ອຊິຊັກຜ້າໃຫ້ລູກ. ບາງເທື່ອກໍເສື້ອຜ້າເຈົ້າຂອງຊັກກາງຄືນພີ່ນ້ອງ. ບາງເທື່ອມື້ໃດ ຄືມື້ວານນີ້ພາໄປຫາເຫັດແຕ່ເດິກໆ ຕີ 4 ນີ້ກໍມາແລ້ວໄປອີກລອບກໍພຸ້ນແຫຼະ ຄ່ຳ ບາງເທື່ອກໍໄດ້ຊັກຜ້າໃຫ້ລູກ. ມັນຍາກຊ່ວງນີ້ ເຫັດອອກຫຼາຍ ຟ້າວນຳເຫັດພີ່ນ້ອງ ເພາະວ່າອີກ 3-4 ມື້ນີ້ ຄັນວ່າເຮົາພໍ້ແຕ່ດອກບານນີ້ ມັນກໍເບິດແລ້ວເດ້. ເຫັດປວກປີນີ້ ຄັນເບິດກໍຄືເບິດເລີຍເດ້ ໄວເດ້ ເບິດແລ້ວກໍບໍ່ມີເລີຍເນາະ. ຕໍ່ໄປກໍຊິເປັນພຸ້ນແຫຼະ ດຳນາເຫັດປວກກາງເນາະ. ແຕ່ວ່າເຫັດປວກກາງກໍເກັບມ່ວນຄືກັນເນາະ ດອກໃຫຍ່ ບາງບ່ອນກໍດອກໃຫຍ່ສ່ຳເຫັດປວກປີພຸ້ນໃດ໋ ຢາກສ່ຳພຸ້ນໃດ໋. ຊ່ວງເກັບເຫັດມ່ວນນີ້ເຮົາກໍຟ້າວເນາະ ເຫັດມັນດອກໃຫຍ່ ມັນເບິດແລ້ວກໍແລ້ວ. ອີ່ຫຍັງ? ຢູ່ກັບພໍ່ມ່ວນບໍ່? ພໍ່ປ່ອຍໄປບຸບເຟບໍ່? ອຸ້ມເລາະແຖວບ້ານນີ້ນະພີ່ນ້ອງ ແຖວເຮືອນນີ້ແຫຼະ ບໍ່ໄດ້ໄປໃສດອກ. ເພິ່ນເມື່ອຍນອນແລ້ວກໍອຸ້ມຍ່າງເລາະຫຼິ້ນເບິ່ງນັ້ນເບິ່ງນີ້ ແລ້ວກໍຈັບຍ່າງຫຼິ້ນ ນັ່ງເລາະລົດເຂັນເພິ່ນ. ຫຼົບໄປຫຼົບມາຢູ່ແຖວນີ້ແຫຼະ. ຈັກໜ້ອຍຊິເອົານົມໃຫ້ເພິ່ນກິນ. ມື້ນີ້ວັນທີ 4 ເນາະພີ່ນ້ອງ, ອາລິດໄດ້ 5 ເດືອນກັບ 20 ວັນແລ້ວເດ້, ຊິຮອດ 6 ເດືອນແລ້ວເດ້ພີ່ນ້ອງ. ເອົາ ຈັບດູດນົມເອງພຸ້ນ. ຜິດຂ້າງ ດູດຜິດຂ້າງ. ບໍ່ແມ່ນ ອີ່ຫຼ້າດູດຜິດຂ້າງວ່າ ພີ້ຂ້າງພີ້. ຈັບດູດເອງນົມກະບໍ່ຍາກພີ່ນ້ອງ, ເຮົາກະຈັບໃຫ້ເພິ່ນດູດກິນເອງກະໄດ້. ແຕ່ເບິ່ງເພິ່ນຊິຈັບໃສ່ປາກເອງ. ອັນນີ້ ນີ້ ເອົາ ຈັບໃສ່ປາກ. ບໍ່ແມ່ນ ມັນຄົນລະຂ້າງ ນີ້. ເອົາເຂົ້າປາກ. ໂອ້ ຄັກເຊີຍ. ອາເຍົາ ເຍົາ ອາເຍົາ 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 ອາເຍົາ. ສາວຕາແປວບໍ່ນີ້? ຮະ? ເຮັດຕາແປວເຮັດຫຍັງ? ເຮັດຕາແປວເຮັດຫຍັງ? ໄປແຕ່ເຫິງແລ້ວພີ່ນ້ອງ ເກືອບຊົ່ວໂມງແລ້ວລະ. ສາວລອຍ ຖ້າຈັກໜ້ອຍເນາະ, ຖ້າເບິ່ງເຫັດນຳສາວລອຍ, ຖ້າເບິ່ງວ່າຊິໄດ້ຫຼາຍບໍ່. ນີ້ ເອົາ ຈັບດູດໃໝ່ ຈັບດູດໃໝ່ ນີ້ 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 ເອົາ ຈັບດູດ. ເອົາຂຶ້ນດູດ ດູດ ມາມາມ ມາມາມ ເລັວ ພີ້ ພີ້ ຂ້າງພີ້. ມັນບໍ່ແມ່ນລູກ ເບິ່ງ ພີ້ ພີ້ ຈຸກມັນຢູ່ນີ້ ນີ້ ເຫັນບໍ່ ຈຸກມັນນີ້ ນີ້ ນີ້ ຈຸກນີ້. ເອົາ ເອົາ ໂອ້ ນີ້ ເອົາ ມາມາມ ອ້າປາກ ມາມາມ. ໂອ້ ນ້ຳໜັກເພິ່ນກໍປະມານ 7 ໂລໜ້ອຍໆແຫຼະພີ່ນ້ອງ. ຕິດຊັ່ງນ້ຳໜັກຫວ່າງໄປອັນຝັ່ງໄທນະ 7 ໂລເປະເລີຍ. ຜ່ານມາຫຼາຍມື້ແລ້ວ ໜ້າຊິ 7 ໂລກວ່າແລ້ວນ້ຳໜັກ. ສ່ວນສູງນະ 60 ເຊັນ ສ່ວນສູງເພິ່ນ. ໂອ້ຍ ຊິໄດ້ລົງຢາມໂຕ່ງຢູ່ບໍ່ ປີນີ້ລູກ? ຫຶ? ອີ່ຫຼ້າຊິໄດ້ລົງໄປຢາມໂຕ່ງຢູ່ບໍ່? ຊິລົງໄປນຳພໍ່ເຖົ້າໝີຢູ່ບໍ່? ຫຶ? ເຂົ້າແມ່ເຖົ້າຢູ່ບໍ່? ຊິລົງໄປນຳແມ່ເຖົ້າວອນຢູ່ບໍ່? ປາປີນີ້ນະພີ່ນ້ອງ ຝົນດີນະ ເຫັດກໍອອກຫຼາຍພີ່ນ້ອງ ອອກຢາຍໄປເບິດຊຸບ່ອນ. ປີແລ້ວນີ້ບໍ່ໄດ້ອອກເດ້ ປີນີ້ອອກຢາຍທົ່ວເລີຍ ໃຜກໍໄດ້ເນາະ. ໃຜໄປກໍຢ່າງບໍ່ໄດ້ກໍລະດັບເກືອບເຄິ່ງກະຕ່າພຸ້ນລະພີ່ນ້ອງ ພໍໄດ້ກິນພໍໄດ້ແກງໄດ້ຊຸມື້ນີ້ ໃຜໄປກໍ. ມື້ເຊົ້ານີ້ກໍຄົນໃນບ້ານໄດ້ນະ ມີແຕ່ຜູ້ເຕັມກະຕ່າເຕັມກະຕ່າມາຂາຍໃຫ້. ອອກຫຼາຍແຮງເນາະ ເຫັດຕອນນີ້ກໍໂລລະ 200 ບາດພີ່ນ້ອງ. ຕໍ່ໄປແຮງຊິຫຼາຍແລ້ວນີ້ ຈັກໜ້ອຍມັນບານແຮງຊິຖືກລົງເນາະ. ເອົາ ເອົາ ໂອ້ ດຽວຫາເຫັດອີກຈັກໜ້ອຍກ່ອນພີ່ນ້ອງ ວ່າຈັ່ງຊິຝາກອີ່ພໍ່ ກະວ່າຈັ່ງຊິຝາກເມືອໃຫ້ອີ່ພໍ່ເນາະ. ອີ່ພໍ່ລາວກໍໄດ້ກິນເຫັດຢູ່ ກໍເລີຍວ່າຍັງບໍ່ຟ້າວຝາກເມືອໃຫ້ເພິ່ນເນາະ. ດຽວໄດ້ລອບໜ້າກ່ອນ. ມື້ຄືນນີ້ກໍພາກັນຜັດກັນໜຶ້ງ ຕຳແຈ່ວ ເຫັດທີ່ຫາມາໄດ້ມື້ວານນີ້ນະພີ່ນ້ອງ. ເຮັດທຸກເມນູເລີຍ ກິນໃຫ້ແບບອີ່ມເລີຍ. ເກືອບເບິດ ເຫັດກະບໍ່ເຫຼືອເລີຍ ກິນເບິດເລີຍ. ມາກະໄດ້ເຫັດ ໄດ້ກໍເລີຍກິນ. ດຽວສາວລອຍຫາມາລອບໜ້າ ກໍບອຍໄປຫາລອບໜ້ານີ້ແຫຼະ ຈັ່ງຊິຝາກເມືອໃຫ້ອີ່ພໍ່ເນາະ. ອີ່ພໍ່ເພິ່ນກໍໄປເຍືອງເຫັດພຸ້ນໃດ໋ພີ່ນ້ອງ. ເພິ່ນລົງເຟສກໍໄດ້ກິນຢູ່ ພໍໄດ້ແກງ. ເພິ່ນໄປເຍືອງເອົາ ໄປຫາກໍໄດ້ ມື້ເຊົ້ານີ້ເພິ່ນໄປຫາ ກໍເລີຍບໍ່ໄດ້ຝາກມາໃຫ້. ອ່ະ ຍິ້ມ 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 ອາລິດ ບໍ່ສົນ ຄັນໄດ້ຫຼິ້ນ ຕິດຫຼິ້ນພີ່ນ້ອງ. ເລີ່ມຕໍ່ໄປກໍຊິໄດ້ອ້ອມແລ່ນທົ່ວເຮືອນແລ້ວນີ້. ບໍ່ອົມໄດ້ລູກ ແນວອື່ນມັນສົກກະປົກ. ຖ້າຈອບເບິ່ງເຫັດນຳສາວລອຍຢູ່ພີ່ນ້ອງ ບອຍກະ ເພິ່ນສົ່ງມາອ້າງແລ້ວ ເພິ່ນວ່າເຕັມໂພນ ບອຍກໍເລີຍຕື່ນເຕັ້ນຖ້າຢູ່. ເອີຍ ເອົ້າ ສາວຫົວງອນເບິ່ງຫົວ ບໍ່ເຄີຍນອນຫງາຍຈັກເທື່ອ ນອນແຕ່ຕະແຄງ. ຫາກໍໄດ້ນອນຫງາຍຊ່ວງນອນເປແຫຼະ. ອີຫຍັງ ອີຫຍັງ? ໂອ້ ຢາກກິນນົມແລ້ວ. ດຽວບອຍເອົານົມໃຫ້ລູກກ່ອນພີ່ນ້ອງ. ກິນນົມເອງເພິ່ນເດີພີ່ນ້ອງ. ອີ່ແມ່ກໍໂທມາມື້ກີ້ນີ້ພີ່ນ້ອງ ໄດ້ເຫັດຫຼາຍເຕີບພຸ້ນລະ ເກືອບເຄິ່ງກະຕ່າ. ເພິ່ນເກັບເຫັດໄດ້ເຄິ່ງກະຕ່າແລ້ວເພິ່ນວ່າ. ດຽວຖ້າລໍເບິ່ງເນາະ. ສາວລອຍນັ້ນໜ້າຊິແຍກກັນໄປກັບແມ່ລວຍ. ແມ່ລວຍນັ້ນລາວໄປກັບສ່ຽວລາວ. ສາວລອຍນະໄປກັບພໍ່ເຖົ້າໝີພີ່ນ້ອງ. ດຽວຖ້າລໍລຸ້ນເນາະວ່າຜູ້ໃດຊິໄດ້ຫຼາຍກວ່າກັນ. ເກັ່ງຫຼາຍ ອາລິດກິນນົມເອງອີກ. ໂອ້ຍ ເກັ່ງຂະໜາດລູກໃຜນີ້. ຫຶ ໂອ້ ທ່າກິນນົມເພິ່ນນະ. ໂອ້ຍ ຊອມແຕ່ຍຸງນີ້ລະພີ່ນ້ອງ. ບໍ່ໃຫ້ມາໃກ້ລູກເນາະ ບໍ່ໃຫ້ກັດ. ຢູ່ນຳຍາຍນະ ຢູ່ນຳແມ່ເຖົ້າລວຍເພິ່ນນະ ມີແຕ່ຮອຍຍຸງ. ພີ້ ແຖວຂານີ້ແມ່ນເບິດແລ້ວພີ່ນ້ອງນີ້ ຍຸງກິນ. ຢູ່ກັບແມ່ໃຫຍ່ເພິ່ນ. ດຽວຖ້າລໍລຸ້ນເນາະພີ່ນ້ອງ ວ່າຜູ້ໃດຊິໄດ້ຫຼາຍກວ່າກັນ ພໍ່ເຖົ້າໝີກັບແມ່ລວຍກັບສາວລອຍ. ຖ້າເຂົາເຈົ້າມາເນາະ. ເຮີ້ຍ ຢູ່ກັບໃຜນະເຮີ້ຍ? ຢູ່ກັບໃຜນະ? ຮະ? ເອີຍ ລູກກູ ຢູ່ກັບໃຜ? ຍິ້ມ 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 ອ່ະ ຍິ້ມໜ່ອຍ ຍິ້ມໜ່ອຍ. ຢູ່ກັບໃຜ? ສະຫວັດດີຄ່ະ. ຮະ? ສະຫວັດດີຄ່ະ. ສະຫວັດດີກໍເປັນເດ້. ເບິ່ງດູ. ອັດໄວ້ ອັດໄວ້ ບໍ່ໄດ້ສົ່ງບໍ່ໃຊ່ ອັດໄວ້ ອັດໄວ້ ລູກອາຍເຂົາ ອາຍເພິ່ນ ອາຍເພິ່ນ ອາຍປ້າລຸງ. ຮະ? ອາຍປ້າລຸງເນາະລູກເນາະ. ເອົາ ເອີຍ ໃສ່ແຕ່ເພີດມັນຮ້ອນ. ຫັນມາພີ້ລູກ ອາລິດ ຫັນໄປ ຫັນມາພີ້. ຫັນໄປ ໄວໆໆໆ ອ່ະ ຍິ້ມ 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 ຍິ້ມ. ເອີ ຢູ່ກັບແມ່ໃຫຍ່ແລ້ວມື້ອື່ນ. ແຂງແຮງ ແຂງແຮງ. ຢູ່ກັບແມ່ໃຫຍ່ແລ້ວມື້ອື່ນ ພໍ່ຊິໄປໄຖນາກັບແມ່. ຊິໄດ້ໄຖນາແລ້ວ ອີພໍ່ ໄຖຫຸດນາ. ອີພໍ່ຈ້ອຍຊິໄດ້ໄຖນາເລີຍລູກ. ໄປໄຖຫຸດນາເຈົ້າ ນີ້ແຫຼະບໍ່? ເອີ ເອີ ຢູ່ກັບແມ່ໃຫຍ່ເດີມື້ອື່ນເດີ. ໄຖມື້ໜຶ່ງກໍແລ້ວ ເອີ ມື້ດຽວ. ອີຫຍັງເພິ່ນແອວໄປນີ້ເລີຍ. ຢູ່ໃນຄອກນີ້ ເຂົາໃຫ້ຢູ່ຄອກແມ່ໃຫຍ່ກັບຫຼານ ຢູ່ຄອກ. ມັນກໍຍັງແມ່ຕູ້ ແມ່ຕູ້ບໍ? ຫັນມາພີ້ລູກ. ອັນນີ້ແມ່ຕູ້ໜອມບໍ? ມື້ນີ້ຢູ່ນຳແມ່ຕູ້ໜອມບໍ? ມື້ອື່ນໄປອີກພີ່ນ້ອງ ໄປ ບໍ່ໄດ້ໄປຫາເຫັດເນາະ ໄອ້ອອກໄຖນາພຸ້ນລະມື້ໜ້າ. ມື້ອື່ນມີງານ ໄຖຫຸດນາກໍມື້ດຽວກໍແລ້ວແຫຼະພີ່ນ້ອງເນາະ. ບ່ອນທີ່ຢູ່ນາສາວລອຍພຸ້ນພີ່ນ້ອງ ທົ່ງອັນພຸ້ນ ທົ່ງນາສາວລອຍພຸ້ນ. ບອຍ ແຕ່ສະໄໝແຕ່ກີ້ເນາະ ແຕ່ເອົາກັບສາວລອຍໃໝ່ໆ ກໍໄປໄຖຢູ່ພຸ້ນນັ້ນລະ. ປີນັ້ນແມ່ເຖົ້າອຳລາຈ້າງປັ້ນຄັນນາ ໄຖກັບບ່າວໂກະສອງຄົນປີນະ. ມື້ອື່ນເນາະ ໄປໄຖກັບພໍ່ນ້ອງເມີຍ. ສາວລອຍກໍໃຫ້ ຄັນຊິຫາເຫັດກໍຍ່າງເລາະແຖວນາຫັ້ນແຫຼະ. ໂອ້ຍ ເຂົາໄປຫາເຫັດເບິດມື້ພີ່ນ້ອງ ໄປລອບໃດກໍໄດ້ ລອບໃດກໍໄດ້ ສາມລອບ. ສາວລອຍນະສາມລອບ ອີ່ແມ່ນະໄປສອງລອບມື້ນີ້. ສອງລອບພໍແຮງແລ້ວນະ ເມື່ອຍ ບໍ່ມີແຮງແລ້ວ. ໂອ້ຍ ໄດ້ເກັບສົມໃຈແລ້ວກໍພໍລະ ມີແຮງຊິເຮົາຊິເອົາເນາະລູກ ຫຼານຈັ່ງບັດນີ້ ເມື່ອຍເບິດແຮງ ເນາະ ເຮົາສະຫານປວດແຂນ ປວດແຂນໄປຍາກ. ໂອເຄເນາະພີ່ນ້ອງ ພรุ่ງນີ້ເຈີກັນຢູ່ທົ່ງໄຮ່ທົ່ງນາເນາະ. ຈັ່ງໃດກໍຝາກເປັນກຳລັງໃຈໃຫ້ແດ່ເດີເນາະ. ໄປແລ້ວ ສະບາຍດີ. ສະບາຍດີລູກ ສະບາຍດີລູກ. ບໍ່ສະບາຍ. ສະບາຍດີຈ້າ ບໍ່ໄດ້ສະບາຍດີໃດ. ອີຫຍັງເກາະ ບໍ່ຢາກຢູ່ຊື່ໆ ຢາກຫຼິ້ນ ຢາກຫຼິ້ນ. ເອົາມືມາ ພຸ້ນ ຂານະ ເບິ່ງ ຂາໝູບໍ່ ຫຼືຂາຫຍັງອັນນີ້ນະ ເປັນອັນຕັນ ເປັນແໜມນະນີ້. ຢາກຂຶ້ນອັນນີ້.